ሸፈን በይ ደበቅ በይ እህት ዓለም ወጪ ወራጅ መንገደኛው ውብ ገላሽን አይታደም። መደበቅ ነው ውበት መሰተር ነው ማማር ተሸፍኖ በልብስ መጣፈጥ እንደማር ተቆፈሪ ብዙ ለማውጣት እንዳልማዝ የትም እንደከሰል አትቅለይ ለመያዝ ውድ ሁኚ ዋጋ ስጪ ላንቺነትሽ ያየሽ ሁሉ እንደ ዋዛ አይጎትትሽ ሸፈን በይ ولئن صبرتم لهو خير للصابرين واصبر وما صبرك إلا بالله ولا تحزن عليهم ولا تك في ضيق مما يمكرون إن الله مع الذين اتقوا إن الله مع الذين اتقوا والذين